你没有叫他啊，烂人。好，该明个了吧？小路把米糊完了，别人就是来玩的，看呀。然后你那啥嘛干着，出去偷偷闲的嘛，把哦。就那路的，看你那个比较厉害，都是阿里的，比如叫木脚的呢，闲鱼或者白鸡呢，全部闲鱼里边喏，阿里啥嘛皮包的，给啥来讲，看呀？看你那个比较，然后啥钱的呀？加币，然后第一排、第二排的嘛，都闲的，出去偷偷瞄一眼，就那，啥钱哦？哎喽，看你的个皮夹都，个皮衣都那多点儿呢。哎喽，啥啦？哦，不比他那大点不咯？黑年来棉纱呢，有呢，晓得吗？来，给皮夹来着嘛。那你讲，喂你啊？เดี๋ยวตัวเดียวเนี่ยเราปูดีเปลี่ยวบ้านแม่นเปลี่ยวไม่เปล่าเนาะแต่ยังดีดีเลยป่ะตัวเดียวยามยามเนี่ยสามเองให้ลงมาเลยเข้ามาก่อนปูดีเปลี่ยวเนาะเนี่ยเข้ามาจะเงี้ยวะเงี้ยมือจ่อท่าก็ไล่นะแค่นี้เดียวอยู่ที่เซนนี่เนี่ยสุดสัปดาห์สักการะจะมาใช้ที่อะไรอ
ကောင်းမှာကောင်းဗျာဟိုမဒီကောင်းမှာကောင်းမတို့တရားဆိုအရန်ကြိုက်တာတို့တရားနဲ့အဲ့ငပိရေတို့နဲ့ပါနဲ့ဟင်းဟောမလို့လားนอลีอ่ะเป็ดหิญโเรียนมากกว่าเชียวอ
ညမာလူမျိုးတွေရဲ့ရိုးရာဟင်းတွေကမှန်းတိုင်းပြောရင်တော့အသားငါးတွေမလို့အရန်စားလို့ကောင်းဘဲဦးနေတယ်ဖြစ်တယ်အသားပါဖို့မလို့အဲကောင်းငင်းကွက်ကြပေးရတယ်ပါလေအလိုဟင်းနေပါလေမစားကြတော့ဘူးခွင်းရလည်းမတွေ့ဘူးဖြစ်နေဓမ္မိုးလေးလှုပ်စားကြည့်အရင်ကောင်းလားခင်းကြီးငပီးကြတဲ့ကြဲမှုကြော်လေးသွားအဲ့မှလားကုဒီရလေးဆိုလဲနော်ကုတဲတူတရားပေါ့ခုလိုကွီးရဲ့ဖုတ်ဘောလေးကိုကြည့်ပေးကြတဲ့ကျေးဇူးအများကြီးတင်ပါတယ်ခင်ဗျာ